ມີຫຍັງບາດນີ້ນະ? ຢ່ານະ ໂອ້ຍ ມັນລັ່ນອີກແລ້ວ. ຄືຊິຄັດລັ່ນແລ້ວໄດ໋ເນາະ. ໂອ້ຍ ເມື່ອຍເດີ. ຜູ້ສາວຢູ່ນຳກັນກໍເປັນແນວນີ້ເນາະ. ໂອ້ຍ ພີ່ນ້ອງ. ເມື່ອຍຫົວເດີພີ່ນ້ອງ. ເອົາແຕ່ແນວຊິເຮັດເນາະ. ນ້ອງໂບກິນໄກ່. ນີ້ໆ ເອົາ ມາ ມາ. ເອົາ ສະບາຍດີເດີ ສະບາຍດີ ສາວໆ ສາມຄົນ. ມາ ພໍດີວ່າ ເດິກ ເອີຍ ຮອບແລງ ເອີຍ ເດິກແລ້ວເນາະ. ກໍບໍ່ເດິກ ຕອນນີ້ກໍໄດ້ ຫາກໍ 9 ໂມງ ພີ່ນ້ອງ 9 ໂມງເຄິ່ງ. ໂດຍ. ພໍດີວ່າກິນທາງເຂົາໄອລີເພິ່ນມາແວະຢ້ຽມເນາະ. ໂດຍ. ເພິ່ນໄດ້ຫຍັງມາຝາກຫັ້ນນະ? ໄດ້ຂົ້ວກິ້ງໄກ່ກັບໄກ່ໜຶ່ງໂຕ ແລ້ວກໍເຂົ້າສານໜຶ່ງຊອງ ແລ້ວກໍໝີ່ໄວໆ ສົບກາງໆ ຮອດໜຶ່ງສົບ. ຄັກແລ້ວ. ຕຳໝີ່ຄືຊິແຊບເນາະ. ມື້ເນາະ. ມື້ນີ້ຕຳໃຫ້ລາວກິນເດີ. ໂດຍ. ໂອ້ຍ ຕຳໝີ່ແຊບໆ ແລ້ວໝໍ້ນີ້ເຮີ້ຍ. ແມວກໍພໍແມວພີ່ນ້ອງ. ສາມສາວ. ເອົາ ໃຫ້ມັນກິນແດ່ ຫາໄວ້ໃຫ້ມັນກິນແດ່ໄກ່ນະ. ໃຫ້ກິນແດ່ ຜູ້ເອົາໄປໄວ້ ຈິກໃຫ້ມັນແດ່. ອີຕົນມັນ. ນີ້ເດີ ຄຳນີ້ເດີ. ຝາກເຖິງໃຜ? ຝາກເຖິງອ້າຍຍາວ. ຝາກເຖິງລາວຫຍັງອ້າຍຍາວ? ກິນເຂົ້າຢູ່ຫ້ອງອ້າຍຍາວເນາະ ພີ່ນ້ອງເນາະ. ແມ່ນບໍ່? ເດີອ້າຍຍາວ. ແຕ່ເມືອງສະໂປນ. ອ້າຍຍາວຂຶ້ນມາ ຍາວຂຶ້ນມາ. ໂອ້ ມາພີ່ນ້ອງເອີຍ ແຊບໆເລີຍ. ເອົາໂລດເລີຍລະ. ມາ ມາ. ງຽບເນາະມື້ນີ້ເນາະ. ແມ່ນ. ງຽບບໍ່? ໂອ້ຍ ເຫັນດີເຈພັງແລ້ວເນາະ. ໂອ້ຍ ເຫັນດີເຈ. ໂອ້ຍ ພີ່ນ້ອງເອີຍເນາະ. ເອົາ ພໍດີວ່າມື້ນີ້ບໍ່ມີໃຜມາ ກະຊິ ໄມ່ມີຄວາມສຸກເລີຍ. ເຫງົາໆໜ້ອຍໜຶ່ງເນາະ. ກໍບໍ່ແມ່ນບໍ່ມີໃຜມາ ມີຢູ່ ແຕ່ວ່າເພິ່ນບໍ່ໄດ້ມາດົນເນາະ. ເມືອໄວ. ເມືອໄວ ໃຜກໍໄດ້. ປົກກະຕິອະເດິກດື່ນພີ່ນ້ອງ. ກິນກັບແຈ້ງ. ກັບແຈ້ງ. ເວີເລີຍເຕີຍ. ມັນກໍ 11 12 ໂມງເລີຍ. ເອົາ ມາ ເອົາແມ່ ບາບປະຊາແຊບເດ້. ກິນ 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 ຂໍແຮງກິນປົນກົບແລ້ວ. ອ່ະ ທັກທາຍສະບາຍດີເດີ ບໍ່ໄດ້ປົນແມວບໍ່? ເອີ ປົນແມວຫັ້ນແຫຼະ. ສະບາຍດີກັນຮອບເດິກດື່ນເນາະ. ພໍດີວ່າກຳລັງຊິເມືອແຫຼະ ທີແລກນ້ອງໆເພິ່ນວ່າ ໂອ້ຍ ຄິດຮອດບ່າວຍາວຊັ້ນ. ຖ່າຍຄລິບຝາກເຖິງບ່າວຍາວແດ່ວ່າ. ເດີ ຮອດສະໂປນຫຼືຍັງເນາະ? ຄິດຮອດແຕ່ບ່າວຍາວນະບໍ່? ເຫັນແລ້ວກໍຢາກຄານພີ່ຂ້ອຍນະ. ຫຼາຍຄົນຢູ່ເນາະ. ຄິດຮອດໃຜຊະ? ບ່າວບີ້ກໍຕົວະບອກບໍ່ນັ້ນວ່າຊິມາ. ບໍ່ໄດ້ຄິດຮອດໃຜ? ຮະ? ຄິດຮອດໃຜໂຕ? ຮະ? ຄືຮູ້ຫັ້ນແຫຼະ. ຄືຮູ້ຫັ້ນແຫຼະ. ໃຜຮູ້? ໂຕເວົ້າຄິດຮອດໃຜແຫຼະ? ຄິດຮອດຜູ້ນັ້ນຫຼາຍກວ່າ. ຜູ້ນັ້ນ. ຜູ້ໃໝ່ວ່າຈັກເນາະ. ຜູ້ໃດ? ຜູ້ໃດ? ທຳອິດນະ ຜູ້ໃດທຳອິດນະ? ເອົາ ທຳອິດລະອ້າຍຍາວ. ຜູ້ນັ້ນເດ້. ຫ້ອງເດ້ ຜູ້ຫຼາຍກວ່າເດ້. ແຊບເນາະໄກ່ເນາະ. ບ່າວບີ້ເວົ້າຫຼາຍ. ແມ່ນ ຄິດຮອດບ່າວບີ້. ອັນນີ້ຫາກະຫ່າງກັນຈັກຊົ່ວໂມງ. ແລ້ວເມືອຫາກະ ເຈັດ ແປດ ເກົ້າ ຂາດບ່າວບີ້ບໍ່ໄດ້ບໍ່? ຫ່າງກັນເດີບີ້ເດີ. ບໍ່ ບໍ່ແທ້ນີ້ແຫຼະ ບໍ່ໄດ້ຫຍອກຈັກດີ້ ຄວາມໃນໃຈລ້ວນໆນີ້ຮະ. ເວົ້າໄປ. ຄິດຮອດກໍຄິດຮອດ ຊິວ່າຫຍັງ. ບ່າວບີ້ວ່າເມືອອາບນ້ຳແລ້ວຊິມາ ແລ້ວເລີຍພີ່ນ້ອງ. ເລີຍ. ໃຫ້ວ່າລະ ພາໄປຫາຄົນໃໝ່ຈ້ະ. ເສຍໃຈເນາະ. ໃຫ້ວ່າໄປຫາຄົນໃໝ່ເລີຍ. ເຂົາຕ້ອງເຜື່ອໃຈໄວ້. ເຜື່ອໃຈໄວ້ບໍ່? ດີໆໆ. ແມ່ນບໍ່? ເຂົາຈັ່ງບໍ່ເຈັບ. ເອົາ ສົມມຸດວ່າຄັນມີ ເຂົາໄປຫາຄົນໃໝ່ ເຮັດແນວໃດ? ໄປໂລດແຫຼະ ໄປໂລດ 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 ໄປເລີຍ ໄປແລ້ວກັບມາເລີຍ. ນ່າ ໂຫດແທ້ນ້ອງສາວເພິ່ນ. ມັນຄືແບບນີ້ໄດ໋ ເຫັນບໍ່? ຕະກີ້ເປັນແບບໃດ? ເອົາເຊືອກຜູກໄວ້ບໍ່? ເຊືອກຜູກບໍ່ຢູ່. ກໍ ຮັກເຂົາເອງ. ແມ່ນ ຮັກເຂົາເອງ. ເພິ່ນສາວຈິງຈັງຫວາ? ໄອ້ຍາວ ເມື່ອກະຫ່າງກັນຍັງບໍ່ຮອດ 2 ຊົ່ວໂມງຊ້ຳ ຄິດຮອດເຂົາແຫຼະ. ເດີ ໄອ້ຍາວ ເບິ່ງນີ້ ຕອນໄກ່ນີ້ ມາຈາກປະເທດໄທພຸ້ນເດີ. ວາສະໜາຂ້ອຍ ຂ້ອຍກິນ ເຄີຍກິນກຸ້ງລັອບສເຕີ ເຫັນໄດ້ໄກ່ໄທເດ້. ພຸ້ນແລ້ວ ບໍ່ແມ່ນອ້າຍຍາວລາວຈາມປິຈາມປິໄປຈັກເນາະ ຈົ່ມໃສ່ລາວ. ລາວກຳລັງເບິ່ງລາຍມື. ເບິ່ງລາຍມືເຫລອ? ຢ່າເຮັດນະ ໄກ່ຊິອອກມາແຕ່ດັງເລີຍ. ແຊບເນາະ. ເມື່ອກີ້ເຫັນຂ້ອຍໄປຈັງ ຂ້ອຍເປັນຮັດລັນພີ່ນ້ອງເອີຍ ເມື່ອກີ້. ມອງ ຫຼັງໄມ. ໂອ້ ບໍ່ຮູ້ຖອນດອກ ບຸ້ມເລີຍ. ແມ່ງບຸ້ມ ມີນະບໍ່? ລາວໃສ່ເບິດແຮງແລ້ວເນາະ. ເວົ້າຊະລາວ ເຂົາຊິອັ້ນໄວ້ແຕ່ບໍ່ຢູ່. ໂອ້ຍ ໄປເວົ້າຂວັນກັນແລ້ວບັດນີ້. ໂອ້ ໃຜບໍ່ມາມື້ໜຶ່ງນີ້ຖືກເວົ້າຂວັນ. ເຂົາບໍ່ມາ. ແມ່ນ. ແບບວ່າຄລິບນີ້ຕົວຂຽນໃຫ້ເດີ. ຂຽນໃສ່ຂໍ້ວ່າ ວ່າ ເວົ້າຂວັນຄົນໃນມື້ໜຶ່ງວ່າຊັ້ນ. ເວົ້າຂວັນຄົນມື້ໜຶ່ງວ່າຊັ້ນ. ຜູ້ໃດບໍ່ຢູ່ເນາະ. ແມ່ນ. ເອົາ ມື້ນີ້ອາລີມາກໍມາກັບຄອບຄົວ. ແມ່ນ. ມາແລ້ວກໍເມືອ. ບໍ່ ອາລີມາກໍບໍ່ເວົ້າເພື່ອອາລີ. ຜູ້ໃດບໍ່ມາແລ້ວເພື່ອເມືອ. ແຕ່ວ່າໄກ່ຫຍັງວະນີ້ ໄກ່ພັນບໍ? ຈັ່ງວ່າ ນຸ້ມເນາະ ແບບ ໄກ່ພັນ. ບໍ່ເຄີຍກິນຈັກເທື່ອ. ເຫັນແຕ່ເຂົາຂາຍ ໂຕໜຶ່ງ 108 ບາດ. ແຕ່ບໍ່ມີເງິນຊື້. ຈາກ 199 119 ບາດ ເຫຼືອລົງມາ 8 ບາດ ພີ່ນ້ອງ. 108 ບາດ. ແມ່ຊື້ບໍ່ ມັນຫຼຸດ ມັນຫຼຸດ ມັນຫຼຸດລາຄາ ຫຼຸດລາຄາ. ປ້າຍເຫຼືອງຢູ່ ໃສ? ຈາກ 119 ບາດ. ອັນນີ້ຫາຂົ້ວກິ້ງ ອັນນີ້ນຳນ້ອງໂບ. ປົກກະຕິ 119. ເພິ່ນມາແລ້ວ 108 ບາດ ພີ່ນ້ອງໄປຊື້. ມາເດີພີ່ນ້ອງເດີ ກິນເຂົ້ານຳກັນ. ກິນເຂົ້າແລ້ວຄິດຮອດອ້າຍຍາວເນາະ. ໃຜບໍ່ມາເວົ້າກັນ. ແມ່ນບໍ່ມາເວົ້າກັນ. ນ້ອງໂບຄິດຮອດອ້າຍຍາວ ພີ່ນ້ອງເອີຍ ນັ່ງກິນເຂົ້າກິນນີ້ ຈົ່ມຫາລາວ. ກິນເຂົ້າແລ້ວຄິດຮອດອ້າຍຍາວ. ເປັນຫຍັງຄືຄິດຮອດລາວ? ຢາກເປັນຫົວລະ. ແມ່ນບໍ່? ລາວພາຫົວ ລາວພາຫົວ. ລາວເຮັດໜ້າຈັ່ງຊີ້ກໍຍັງຫົວ. ແມ່ນບໍ່? ເຫັນໜ້າລາວຊື່ກໍຫົວ. ບໍ່ນັ້ນຕະຫຼົກປານນັ້ນພຸ້ນ. ຂ້ອຍກໍຍັງຢາກຫົວເລີຍບາງເທື່ອນະ. ລາວວ່າ ອືໆ ກໍຍັງຫົວນຳລາວ. ຕາຍແລ້ວ ລາວມາແຕ່ເຊໂປນ. ຈົ່ມຄວັນກູບໍ່ສູ. ຂຶ້ນເຊໂປນກໍບໍ່ໄດ້ບອກນ້ອງບອກນຸ່ງ. ຂຶ້ນແບບ ໄປເລີຍ. ໄປແບບບໍ່ໄດ້ລ່ຳບໍ່ໄດ້ລາເນາະ. ຫ້າວ ຜູ້ຊາຍໂທຖາມເພິ່ນຢູ່ ອ້າວ ແມວນີ້ ອ້າວ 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 ມັນຂີ່ຮອດຂ້ອຍ. ບອກເລກຂ້ອຍຖືກ ດຽວຂ້ອຍຊິ ຊື້ໄກ່ໂຕໜຶ່ງບໍ່? ບໍ່ໄດ້ຊື້ໄກ່ ຊື້ອາຫານໃຫ້. ຈະກິນກັບເຂົ້າເດີ ເບິ່ງຂ້ອຍໃສ່ເຂົ້າໃຫ້ມາ. ກິນກັບເຂົ້າ. ກິນເຂົ້າເດີ. ອັນນີ້ ມີອອນ ມີອອນ. ຍັງບໍ່ເບວ ມື້ທີສາມເລີຍ. ບໍ່ຍອມນະ. ມື້ທີສາມ. ມອງໆ ແລ້ວກໍເອີຍ ໃສ ເຂົ້າແລ້ວບໍ່ກິນບໍ່? ຂຶ້ນໄປກໍບໍ່ບອກບໍ່ຊວນເລີຍ ບ່າວຍາວ ເຮົາຈະຂຶ້ນຢູ່. ພໍໄດ້ຫ້ອຍຕິດຫຼັງກະບະໄປນຳ. ບໍ່ ຂີ່ລົດຈັກ. ໂອ້ ແມ່ນບໍ່? ຫ້ອຍຕິດລົດກໍໄດ້ຈ້ະ ເລາະອີກແທ້. ຈັກ ນຶກວ່າໄປນຳບ່າວນິວ ບໍ່ແມ່ນເນາະ. ນິວໃສລາວມາຢູ່ກິນ. ບ່າວນິວລົງ. ເອີ ຂໍໂທດ ຂໍໂທດ ລືມໆ ໄປບໍ່ບອກເລີຍນະ. ບໍ່ຮູ້ວ່າເປັນອັນນັ້ນ ໄປສາຍດ່ວນມາຈັກເນາະ. ຈັ່ງຫວະ ສາຍດ່ວນຫຍັງກໍ ຍັງກໍສາຍດ່ວນຫັ້ນນະ. ຮະ? ນີ້ແຫຼະ ເຮົາໄດ້ຢູ່ນຳກັນເກືອບ ສອງທິດເນາະ. ໂດຍ ໄປສອງທິດແຫຼະ ຄວາມຜູກພັນແບບມັນຫ່າງກັນໜ້ອຍໜຶ່ງ. ແຕ່ວ່າຄິດຮອດໄດ້ແບບມັນລຶ້ງເດ້ພີ່ນ້ອງ ແບບວ່າແຕ່ລະມື້ແຕ່ລະຄືນກະເພິ່ນມານັ່ງຫຼິ້ນອົບອຸ່ນນຳກະມັນລຶ້ງ ມັນເຄີຍ ມັນມ່ວນເນາະ. ປົກກະຕິມອງຫາໃຜຍັງພາກັນຫົວຢູ່ແບບນີ້ ຍັງບໍ່ມີໃຜຍອມໃຜ. ທີມງານສາຍແດກບໍ່ມາບໍ່ມື້ນີ້? ທີມງານສາຍແດກ ໃສທີມງານສາຍແດກ? ໄອ້ຍາວລາວ ໄອ້ຍາວລາວຕັ້ງໃຫ້ລາວເອງເດ້. ເຂົາຄອມເມັນມາໃຫ້ລາວເດ້. ນ້ອງເບວກັບນ້ອງໂບຕຽມລັກສືບໜັກ ສາຍແດກມາແລ້ວວ່າ. ສາຍແດກບໍ່ນະ? ມັນເປັນສາຍແດກແລ້ວ ລາວວ່າສາຍແດກ. ຄົນໄທບ້ານໂຄກ ຮ້ອນຄັກເລີຍ. ໄທບ້ານໂຄກຮ້ອນແນວໃດ? ໃຫ້ເວົ້າເປັນບໍ່? ແດດ ແດດແລ້ວກໍເວົ້າແລດ ແລດ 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 ເປັນມາໂຕກັນເນາະ. ປາແຫຼກ. ປາແຫຼກ ເອີຍ ແຈ່ວ ກໍແຈ່ວປາແຫຼກມາດູ ປາແຫຼກ. ໃຫ້ມັນໂງ່ຕາຍ. ເວົ້າກ່ອນ. ຈັ່ງ ບ່າວລີ ບ່າວຕຽງກໍຢູ່ບ້ານໂຄກ. ຂ້ອຍເບິ່ງຄລິບນີ້ຕາຍໂຕ ເຊັດຫຼົ່ນບໍ່ໃຫຍ່ຂາດິນໄປແລ້ວ. ນ້ຳໃບເຕີຍຕາຍໂຕ. ກໍເປັນນຳບາງຄົນ ບາງຄົນເພິ່ນເວົ້າບໍ່ຄ່ອຍ. ແຈ່ວດອກ ລາວບອກໃຫ້ຂ້ອຍແຈ່ວປາແດກເນາະ. ກໍຈະປາແດກບໍ່? ເຮີ້ຍ ໂຕບ້ານໂຄກຫະ ລູກເຄິ່ງບ້ານໂຄກຫະ ເຈົ້າໃດ ໄປ ເຈົ້າລູກເຄິ່ງບ້ານໂຄກເດ້ ແມ່ນບໍ່? ບໍ່ແມ່ນບໍ່? ເວົ້າໄດ້ແບບໃດນີ້? ຫຶ? ເວົ້າວ່າ ແຊບ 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 ແຈ່ວກໍຍັງມາ ວ່າຊິບໍ່ກິນແນວໃດ ເຫັນນ້ອງເພິ່ນກິນຄືວ່າ ແຊບ ແຈ່ວນີ້ແຊບຈົນເກືອບຊິບໍ່ໄດ້ລ້າງຖ້ວຍພີ່ນ້ອງ. ເປັນຈັ່ງໃດ? ເລຍເອົາ ເລຍເອົາ. ເອີ ເຂົາກໍເປັນລາຍໝູ່ຕໍ່ຫາ. ກໍໜັກເຕີບໜຶ່ງ ໄປເຈາະກະໂຫຼກວ່ະ. ໄປເຈາະກະໂຫຼກ ຢູ່ໃສຕອນນີ້? ຢູ່ມຸກ ໄປມຸກເລີຍ ເອົາໄປມຸກຫວ່າງເວັນນີ້. ໄປເຈາະກະໂຫຼກຢູ່ ເລືອດຄ້າງໃນສະໝອງຫະ ອອກມາ ເພາະວ່າຢູ່ໂຮງໝໍແຂວງເພິ່ນບໍ່ມີເຄື່ອງ ເຄື່ອງມືທັນສະໄໝ ເຄື່ອງເຈາະກໍບໍ່ມີ ເຄື່ອງດູດກໍບໍ່ມີ ແບບນັ້ນນະ ກໍບໍ່ຮູ້. ດຽວເອົາລົງມຸກວ່ະ ໜັກຢູ່ເນາະ ເນາະ ເລືອດຄ້າງໃນສະໝອງຄືຊິຫຼາຍເຕີບ ເພາະວ່າແບບເບິ່ງ ເຮົາເບິ່ງຄລິບໃນກ້ອງວົງຈອນປິດຫັ້ນນະ. ມັນໜັກເຕີບໄດ໋. ມັນໄປຕຳກະທະດອກລິນຫັ້ນເດ້. ແບບຂີ້ແລ້ວໄປຕຳ ລົງໄປເລີຍຫັ້ນນະ ແບບຫົວໄປຕຳ ຫົວນອກພື້ນເລີຍ. ແມ່ນໆ ຫົວນອກພື້ນ ແລ້ວກໍແບບ ແຕ່ວ່າຜູ້ຊ້ອນບໍ່ເປັນຫຍັງເນາະ ຜູ້ຊ້ອນຫັ້ນນັ່ງຢູ່ຊື່ໃດ ຜູ້ຊ້ອນບຸນຫຼາຍ ຕອນນີ້ຫາຢູ່ໃສຜູ້ຊ້ອນ? ໜ້າຊິຢູ່ເຮືອນ ຈະບອກແບບປະມານແບບເຈັບ ເຈັບແຖວແຂ້ງແຖວຂາຫັ້ນແຫຼະເນາະ. ເດັກນ້ອຍບໍ່? ກໍຮຽນໂຮງຮຽນດຽວກັນ ວ່າຜູ້ໃຫຍ່ແລ້ວ ປະມານ ມ.6 ມ.6 ປີນີ້. ອໍ ຜູ້ຕົວຊ້ອນຫາ ຜູ້ຕົວຂ້າງ ປົກກະຕິອະ ຄົນຊ້ອນຊິເຈັບ. ແມ່ນ ແມ່ນ ສ່ວນຫຼາຍຄົນຊ້ອນຊິເຈັບໜັກກວ່າເດ້. ເອົາ ແຕ່ວ່າຜູ້ຂັບໄປຕຳທ້າຍເຂົາເດ້ ພັດລົດທຸກດີນ ໄປຕຳເອົາເຫຼັກໃນບ່ອນນັ້ນນະ ຈັ່ງວ່າເລືອດຄ້າງໃນສະໝອງ. ວ່າບຸນໃຜບຸນມັນ. ແມ່ນ ຂາຊິເຈັບ ຂາຊິຊ່ວຍ ຂາເຈັບ. ມາ ຄລິບກ້ອງວົງຈອນປິດ ຄັນລອດມາກໍຍາກເນາະ. ໄດ້ເຫັນແລ້ວ ອ້າຍເປັນຄົນສົ່ງໃຫ້ ເຫັນແລ້ວ ເອີ ມາ ອັນນີ້ກໍອ້າຍສົ່ງໃຫ້ ອັນນີ້ກໍ ຫາລະວ່າມາໃສຫາວະ ຄລິບ 4 ວິຫາບໍ່? ແມ່ນບໍ່ວະ? ອ້າວ ແມ່ນລົບບໍ່ຈັກອີຕາຍ ເອົາເບິ່ງແລ້ວ ປະເດັນ ນີ້ໄປຕຳມາແບບແຮງເຕີບໃດ໋. ແຊບໆ ຕຳແລ້ວກໍນອນລົງເລີຍຫະ ມັນລົງເລີຍ. ອີກຕົນຢູ່ເນາະ. ແມ່ນ ອ້າຍເພິ່ນ ອ້າຍເພິ່ນກໍມາແຕ່ໄທ ໃຫ້ລະມັດລະວັງເພື່ອຂີ່ລົດລະໄປ ນັ້ນແຫຼະ ເຂົາບໍ່ມາຕຳເຮົາ ເຮົາກໍໄປຕຳເຂົາ ໃຫ້ມີສະຕິ ແມ່ນ ເຮົາບໍ່ໃສ່ໄປແຕ່ມື້ກໍຢ້ານແຫຼະພີ່ນ້ອງເອີຍ. ເປັນຫ່ວງຢູ່ທາງນີ້ກະ ທາງນີ້ໄປນຳກໍຄືກັນ ຄິດຢູ່ຄູ່ມື້ຢູ່ ຈະຊິເປັນແນວໃດ. ຄືນ້ອງປາໄຊເຫັນກະເຕັກແຫຼະ ກະແຕ່ລະມື້ແຕ່ລະວັນກະຂັບລົດທຸກມື້ພີ່ນ້ອງເນາະ. ຄັນແມ່ນວ່າເຮົາຂີ່ລົດໃຫຍ່ກະຕີນໜຶ່ງຢູ່ອັນຄຸກ ຕີນໜຶ່ງຢູ່ອັນໂລງພີ່ນ້ອງເອີຍ. ບໍ່ຈັກກໍຄືກັນແຫຼະ. ຄັນມືເບື້ອງບິດຄັນເລັ່ງຫັ້ນກະຢູ່ຄຸກ ເບື້ອງໜຶ່ງກະຢູ່ໂລງຄືກັນ. ຄັນແມ່ນພາດມາກະຄືຈົບຄືກັນຫັ້ນແຫຼະພີ່ນ້ອງເອີຍ. ຄັນແມ່ນມັນກະຄິດໃສ່ຊະວ່າຮອດມື້ມັນ ຄັນວ່າເປັນຫຍັງມາກະໄດ້. ຖາມວ່ານ້ອງປາໄຊຢ້ານຕາຍບໍ່? ບໍ່ເຄີຍຢ້ານ. ແຕ່ກີ້ກະແມ່ນ້ອງປາໄຊແຫຼະ ເພິ່ນ ນ້ອງປາໄຊຈະໄປເຮັດວຽກຢູ່ບໍ່ແກ້ວເດ້ພີ່ນ້ອງເນາະ. ເພິ່ນກໍວ່າ ບໍ່ຢ້ານບໍ່ ບໍ່ຢ້ານເປັນນັ້ນເປັນນີ້ບໍ່ຫັ້ນນະ. ແຕ່ວ່າຂ່າວແຕ່ກີ້ມັນກະ ໂຫດ ຄົນຂ້າກັນນັ້ນນີ້ຫັ້ນນະ. ນ້ອງປາໄຊກໍວ່າ ຊິເປັນຫຍັງກໍເປັນ ເລື່ອງຕາຍນີ້ບໍ່ຢ້ານວ່າຊັ້ນ. ກໍບໍ່ໄດ້ຢ້ານອີ່ຫຼີໃດ໋. ເພາະວ່າຄົນເຮົາຄັນຮອດ ຄິດໃສ່ວ່າ ຖ້າຮອດມື້ມັນ ມັນຫາກຕາຍທຸກຄົນ ພຽງແຕ່ວ່າເຮົາຊິຕາຍຊ້າຕາຍໄວເທົ່ານັ້ນເອງ. ແມ່ນ ສ່ຳນັ້ນແຫຼະພີ່ນ້ອງເອີຍ. ຮອດມື້ກໍຄື ຄັນຍັງບໍ່ຮອດມື້ກໍເຮັດໜ້າທີ່ໃຫ້ດີທີ່ສຸດ. ໃຫ້ມັນດີທີ່ສຸດ. ໜ້າທີ່ຂອງເຮົາເອງ ເຮັດຄວາມດີໄວ້ຫຼາຍໆ ຕາຍໄປກໍຕົກນະລົກຄືເກົ່າ. ບໍ່ ໃບເຕີຍ ໂຕຊິຂຶ້ນສະຫວັນຄືລົງນະລົກ? ໂອ້ ຂຶ້ນສະຫວັນແລ້ວເນາະເຮົາເນາະ. ຫຍອກໆ ຖາມຊະພີ່ນ້ອງເອີຍເນາະ. ດຽວເພິ່ນຊິວ່ານັ້ນ ເລື່ອງຫຍອກຊື່ໆເດີເພິ່ນເດີ. ໂອ້ຍ ໜ້ອຍຊື່ວ່າ ທຳໄມນ້ອງປາໄຊເຊັກນ້ອງໃບເຕີຍຢ່າງນີ້ວະ? ເຊັກແລ້ວເພິ່ນເອີ ຫຍອກໆຊື່ໆ ພີ່ນ້ອງເອີຍ. ງຽບເຫງົາເນາະ. ອາຍາເວີຍ ກັບລົງມາ come on come on. ກັບມາເບິດທຸກຄົນ. ກັບມາເດີ ທີ່ນີ້ ຕູບນ້ອຍຄອຍຮັກຖ້າຢູ່ນີ້. ບໍ່ເຄີຍຄິດຮອດບີຕິ? ບໍ່ ລາວບໍ່ຄິດຮອດ. ແມ່ນບໍ່? ບີເອີຍ ຄິດຮອດຢູ່ບໍ່? ຖາມລາວເບິ່ງ ຖາມລາວເບິ່ງດູ. ລາວເບິ່ງແນ່ຢູ່ແລ້ວຄລິບເຈົ້ານີ້. ເອົາ ລາວເບິ່ງຄລິບໄດ໋. ຖາມເບິ່ງດູເອົາ. พูดไปเลย ไม่ต้อง ຄິດຮອດຂ້ອຍຢູ່ບໍ່? ບີເອີຍ ຄິດຮອດຢູ່ບໍ່ບີ? ຢ່າສະເຕີ. ອັນເດ ເພງອັນເດ ຝາກຄວາມຄິດເຖິງໄປກັບສາຍລົມເດ ຊ່ວຍພັດພາ ບໍ່ ຊ່ວຍບອກເທີວ່າ ມັນເຫງົາແທບຈະຂາດໃຈ ຄິດເຖິງເທີເຫຼືອເກີນ. ຮ້ອງໃຫ້ໃຜນະ? ຮະ? ຮ້ອງໃຫ້ໃຜນະ? ເອົ້າ ບໍ່ ຄິດເຖິງບີເຫຼືອເກີນ. ແລ້ວ ຂ້ອຍກໍຄິດຮອດເຈົ້າ. ແມ່ນບໍ່? ໃຫ້ຮູ້ເດີ ໃຫ້ຮູ້ເດີ. ຄຽດຢູ່ເດ້. ຄິດເຫັນຕອນຫຼັງໄມ ຄຽດຢູ່ໃດ໋. ຫຶ? ຂ້ອຍຄຽດຢູ່ໃດ໋. ກໍບໍ່ເຄີຍງອກໃຜງ່າຍໆເດີ. ເຈົ້າຢ່າມາຫຼິ້ນມຸກນີ້. ເຊັດໂລດເພິ່ນ. ເພິ່ນບໍ່ແພງຂ້ອຍວ່າ. ຢ່າຊະ. ເອົາບໍ່? ເຮົາມີອັນ ອ່ານກໍບໍ່ຕອບເນາະ ເມື່ອຍເດ້. ແມ່ນບໍ່? ເສຍໃຈເດ້. ນັ້ນ ຄລິບນີ້ມີຫຼາຍອາລົມພີ່ນ້ອງ. Introvert. ຮັກເຂົາອີ່ຫຼີເດ້ນີ້. ເຫັນບໍ່? ຮັກເຂົາ. ໂອ້ຍ ອັນບີບໍ່ມາມື້ໜຶ່ງນີ້ຢ້ານໃຈຂາດເດ້ ໄປຈັກບີ. ເອົາ ລາວກໍມາຢູ່ເດ້ມື້ເວັນ. ບໍ່ ຄັນລາວບໍ່ມາມື້ໜຶ່ງນີ້ໃຈຂາດໄປຈັກ. ລາວຊິສົ່ງປາກເຊນີ້ໄປບໍ່? ລາວບໍ່ແມ່ນ ໄປບໍ່ ໄປປາກເຊ? ໄປແນວໃດ? ຂີ່ລົດຈັກ. ເອົ້າ ເຂົາໄປຮອດນ້ຳເທີນ ໄປບໍ່? ໄປຮອດບ້ານທ່າຫຼັງພຸ້ນ ຂີ່ລົດຈັກນະ. ฉัນໄປທຳງານຈ້າ. ໂອ້ ເຂົາໄປທຳງານ ເຂົາໄປຫຼິ້ນ. ເອົ້າ ໂຕກໍໄປທຳງານກັນ. ເຮົາກໍໄປທຳງານ. ໃຫ້ລາວຈ້າງມື້ລະ 200,000. ໂອ້ ໄປຈ້າງກໍໄດ້. ຮະ? ໄປຟຣີ ໄປຟຣີ. ລາວບໍ່ເອົາໃຫ້. ລາວບໍ່ເອົາໄປນຳດອກ. ເປັນພາລະເຂົາຊື່ໆເນາະ. ພາລະເຂົາເນາະ. ວາງແຜນໄວ້ຢູ່ ແຜນວ່າຊິພາກັນໄປທົວລົງພຸ້ນແຫຼະ ຂີ່ລົດຈັກລົງປາກເຊ ພີ່ນ້ອງເອີຍ ແຕ່ກໍຍັງບໍ່ຮູ້ວ່າມື້ໃດ. ດຽວເບິ່ງກ່ອນ ເຄຍວຽກເຄຍງານແລ້ວເບິດພຸ້ນແຫຼະ. ພາຍຸພະເຍເຊົາລົງກ່ອນ. ແມ່ນ ເບິ່ງພາຍຸກ່ອນ ເພາະວ່າໄປຊ່ວງໜ້າຝົນ ໃນໃຈກໍຢາກໄປຊ່ວງໜ້າຝົນນີ້ ນ້ອງບັດໄຊ ແຕ່ວ່າມັນກະຄືນ້ອງບັດໄຊໂພດຊິພານ້ອງເບວໄປນຳ ກະຢ້ານຫັ້ນແຫຼະ ພີ່ນ້ອງເອີຍເນາະ. ກໍຟັງເບິ່ງຄະແນນວ່າ ໃຫ້ມັນຝົນບາງລົງກວ່ານີ້ກ່ອນ ໃຫ້ມັນເຊົາກ່ອນ ພີ່ນ້ອງເອີຍ. ແມ່ນ. ແລ້ວກໍເຄຍວຽກເຄຍງານທາງນີ້ໃຫ້ມັນແລ້ວເບິດກ່ອນ ເບິ່ງວຽກເຮືອນນ້ອງນ້ອຍກ່ອນ ດຽວມື້ອື່ນນີ້ກໍຊິຂຶ້ນໄປພຸ້ນແຫຼະ ພີ່ນ້ອງເອີຍ. ຫົນທາງມັນມື່ນ ຂຶ້ນໄປຫຼາຍມື້ນີ້ ແມ່ນ ຕີນລົດກໍຮົ່ວມາມື້ນີ້ກໍ ໂອ້ຍ ມາແຕ່ນານ້ອງ ສວນນ້ອງໃບເຕີຍພຸ້ນ ຕີນລົດຮົ່ວ ຊອດ ຕີນລົດໃໝ່ກໍຮົ່ວພຸ້ນນະ. ຊັ້ນບໍ່? ຍັງເລີຍ ແບບແຊບ. ຫຶ? ຍັງເຈາະ ຢຽບຫຍັງ ຢຽບນ້ຳ ຢຽບຕະປູ. ເຈົ້າໄດ້ມອນບໍ່? ໃບເຕີຍມອນລົດອະ. ຊົ່ວໄດ້ໃບເຕີຍນີ້. ເຕີຍອີກແລ້ວເນາະ. ໂອ້ ໄອ້ຍາເອີຍ ມາແດ່ ມາແດ່ ເຂົາລຸມເຮົານີ້ນະ. ເຂົາລຸມເຮົາ. ເອົ້າ ພີ່ນ້ອງເນາະ ມີແຕ່ວ່າຄືຊິບໍ່ມີໃຜມາແຫຼະເນາະ. ດຽວບໍ່ໃສ່ກໍຊິໄດ້ກັບກ່ອນ. ມີແຕ່ວ່າດຽວມື້ອື່ນຈັ່ງວ່າກັນເນາະ. ກໍມື້ອື່ນນະແມ່ຊິພາກັນໄປເຮັດອັນນະບໍ່? ໂດຍ ເຮັດລາຫູ ເຮັດກະທົງ ຊົງລາຫູ. ໂດຍ. ເພາະວ່ານ້ອງບັດໄຊກໍເຄີຍເຮັດ ແມ່ເຮັດໃຫ້ປີກາຍນີ້ ຄືປີຊືນນີ້ແຫຼະ ບໍ່ຈື່ ປີຊືນນີ້ແຫຼະ ຕົກຄໍຂາດຄືໄມ້ໜີບຄໍນີ້ແຫຼະ ແມ່ເຮັດໃຫ້ເບິດທຸກຢ່າງ ພີ່ນ້ອງເອີຍ. ນັບແຕ່ຮັບ ທີແລກຮັບໂຊກ ແມ່ນບໍ່ວະ ຕອນປີລົດເສຍ. ໂດຍ ບໍ່ຈື່ ປະມານນັ້ນ ປີຊືນນັ້ນລົດເສຍເນາະ 2 ປີ ຮັບໂຊກບໍ່? 2 ປີຂຶ້ນຫຼັງ ແລ້ວກະປີກາຍນີ້ແມ່ເຮັດໃສ່ບາດໃຫ້ຢາຫູ ຫຍັງເກາະ ລາຫູ ແລ້ວກະຈັກໃສ່ບາດເຮັດຫຍັງແຫຼະ 7 ມື້ 3 ມື້ຄື 7 ມື້ ນ້ອງບໍ່ໃສ່ບໍ່ຈື່ ແຕ່ວ່າໄປໝໍທ້ວງມາແລ້ວເຮັດແທບທຸກຢ່າງຫັ້ນນະ ພີ່ນ້ອງເອີຍ. ເຄີຍປີຄໍຂາດ ພໍ່ເຮົາໄປຂີ່ລົດໄຖອອກມາແຕ່ປ່າ ລົດໄມ້ບໍ່ເຄີຍແບບລົ້ມ ມາໃສ່ຕົ້ນໄມ້ໃຫຍ່ຫັ້ນ ລົ້ມໃສ່ທັບຄໍລົດໄຖລາວ. ຂີ່ໄປໜ້ອຍໜຶ່ງກໍຕາຍ. ໃຄແຕ່ບໍ່ຂັບຄໍເນາະ. ທັບຄໍໄຖ. ໃຄຢູ່ ທັບຄໍລົດໄຖຍັງວ່າ. ທາງນີ້ຖືປີຊົງເບິດສາມແມ່ລູກ ສາວເບວ ມີນ້ອງໂບ ແລ້ວກໍແມ່ນ້ອງເບວເອງພີ່ນ້ອງ. ແມ່ໄປເບິ່ງມື້ເຊົ້ານີ້ແຫຼະ ຫວ່າງແລງນີ້ພີ່ນ້ອງ. ແມ່ນ ເພາະວ່າສາມແມ່ລູກ. ປີຊົງນີ້ມັນແນວໃດ? ກະ ປີບໍ່ດີ. ປີບໍ່ດີ. ແລ້ວແຕ່ປີ ແລ້ວແຕ່ຊ່ວງເຮົາ ອາຍຸໄຂເຮົານີ້. ທາງນີ້ກະສາວເບວກະຊິ ກໍແລ້ວແຕ່ຄວາມເຊື່ອພີ່ນ້ອງເນາະ. ຖາມວ່າ ບາງຄົນກະຊິເປັນຫັ້ນເປັນນີ້. ແມ່ນ. ບາງເທື່ອກະຍ່າງໄປດີໆກະລົ້ມ ພະລາດລົ້ມ ເຈັບຊະ. ກະແລ້ວແຕ່ ບາງເທື່ອເຮົາໄປເຮັດອັນນີ້ອັນນັ້ນກະ ມັນກະຊິເບົາບາງໄປ ກະຕາມຄວາມເຊື່ອພີ່ນ້ອງເນາະ. ແມ່ນ. ເຮົາກະບໍ່ໄດ້ວ່າຊິລົບຫຼູ່ດອກ ຄວາມເຊື່ອຂອງບຸກຄົນ. ເອົາເບິ່ງ ໄດ້ແລ້ວບໍ່? ເມົາມ້ອຍເລັກນ້ອຍພີ່ນ້ອງເອີຍ. ໂອ້ຍ ເວົ້າພື້ນ ທາງນ້ອງໆເພິ່ນຄິດຮອດອ້າຍຍາວພີ່ນ້ອງ ເຫັນຈົມກີ້ນີ້. ຢ່າຈົມ ຢ່າອາຍນຳທາງກໍພໍໄດ້. ເຈົ້າລະນອນບໍ່ໄດ້ຊ້ຳ ບໍ່ຈັກມື້ແລງນີ້ເນາະ. ຢ້ານຢູ່ ຊິວຢູ່ເລີຍເນາະ. ເອົາ ພໍຫອມປາກຫອມຄໍ ພີ່ນ້ອງ ຈັ່ງວ່າກັນໃໝ່ເນາະ. ໂອເຄ ມື້ອື່ນຈັ່ງວ່າກັນ ພີ່ນ້ອງເອີຍ ແນວໃດກໍໄດ້. ດີມີແຮງເບິດສູ່ຜູ້ສູ່ຄົນເດີ ພີ່ນ້ອງເດີ. ໂດຍ ສະບາຍດີ ສະບາຍດີເດີ ບາຍບາຍ. ໂດຍ. ເຮີ້ຍ ຫົວກູຍັງນະ ກູຕົກຊື່ໆ. ເອົ້າ ຮະ ຍັງບໍ່ໄດ້ປິດ. ຊົ່ວແທ້ນະ ລົງເລີຍ. ຊົ່ວແທ້ນະ. ບາຍ ພີ່ນ້ອງເນາະ.